ບໍ່ສຸກຈັກເທື່ອ ມີໜ່ວຍນີ້ໜ່ວຍໃຫຍ່ໆ. ຄືບໍ່ໄດ້ເອົາຮອງແນວຮອງຊະພີ່. ກະຊ່າງມັນ ມັນໄມ່ເປັນໄລ ມັນທົນທານ ແຕ່ລູກມັນໃຫຍ່ຂຶ້ນ ໃຫຍ່ຂຶ້ນຕະຫຼອດເລີຍ. ມັນຫຍັງເກາະ ຄືໄດ້ເຮີ້ຍ ມີການກະເປົາຫ້ອຍສໍ້ ນີ້ຕັດເອົາກໍໃຫຍ່ນີ້ ປີນຕິ. ຫຼຸດລົງມາ ຕໍ່ທາງລຸ່ມສຽບຫົວ. ທາງພີ້ນະເປັນຂະຫຍາຢູ່. ເອົາຕົວໃດ ຕົວນີ້ບໍ່? ເລືອກເອົາໂລດ. ບໍ່ເອົາໄປຄຸນໜໍ່ນະ. ນີ້ຕົວຍາວນີ້ກໍເອົານີ້. ເອົາໄດ້ນີ້. ນີ້ເນາະ. ແມງບົ້ງ ອັນນີ້ຫຼາຍໆ ແມງນີ້ຂົ້ວແຊບເລີຍ. ແມງ ຄາບົ້ງ ເອີ້ນແມງຄາບົ້ງ ຫຼາຍໆ ໃນໜໍ່ໄມ້ນະ. ເຈົ້າຊິໄດ້ຂົ້ວຂຶ້ນ ຂົ້ວແມງຄາບົ້ງອີກແລ້ວບັດນີ້ ແມງກອກໃສ່ກໍໄດ້ກິນແລ້ວ. ໂອ້ ທຳມະຊາດຄັກອີ່ຫຼີ. ຕົວນີ້ກໍເອົາໃຫ້ຕົວຍາວເລີຍ. ໂອ້ຍ ຈັກໜ່ອຍມັນແຮ່ງຊິອອກຫຼາຍໜໍ່ໄມ້ນະ. ຊຳກ່ອນ ຕ້ອງຊຳກ່ອນ. ฉันกำลังชำอยู่ เดี๋ยวฉันจะชำไปขายให้ ก็จะเป็นสวนต้นไม้ ຮະ ຕົວໃດ? ຕັດມັນບໍ່ນີ້ ຄືແປງຄັກແທ້. ຕັດອອກແລ້ວມັນຫົກ ມັນໃບມັນຫຼາຍໜໍ່ໄມ້ອັນນີ້ນະເຮີ້ຍ. ບໍ່ ນີ້ພວກກໍໃໝ່ເດ້ ຕອນນັ້ນປູກກ່ອນຢູ່ແລ້ວ. ສອງອັນນັ້ນບໍ່ອອກ ມັນທັນອອກເຮີ້ຍ. ຖ້າມັນອອກກໍກິນບໍ່ເບິດຄືກັນນັ້ນແຫຼະ. ພໍແລ້ວ ເອົາເລີຍ ເອົາເລີຍ ຕັດເອົາໂລດ. ແຕ່ມັນກໍຂຶ້ນຫຼາຍເດ້ ຕົ້ນຍາວນີ້ຈ້ະ. ຫອມເດ້ ມີແຮງເດ້. ຢູ່ໜ້າບ້ານນະ ກຳລັງອອກຫຼາຍ ກຳລັງແຕກ. ຊຳຕົ້ນໄມ້ ໜໍ່ຫຍັງນີ້? ໜໍ່ໄມ້ນີ້ແຫຼະ ຊິຊຳໄວ້ປູກ ຊຳໄວ້ຂາຍ ຊຳໄວ້ຂາຍນີ້ ໃຫ້ມັນອອກຮາກກ່ອນ ຈັ່ງຊິໃສ່ຖົງ. ກຳລັງແຕກ. ພໍເນາະ. ພໍ. ເອົາເຍອະໄໝ? ເອົາເຍອະເລີຍ ເອົາໃຫ້ໝົດ ໃຫ້ມັນຂຶ້ນໃໝ່. ສະບາຍດີຈ້າພີ່ນ້ອງ ມັນມາຊື້ດອກໄມ້ ມາຊື້ໜໍ່ໄມ້. ฉันมีสัตว์เลี้ยงเด้เธอ เธอเบิ่งฉันນະ ฉัນມີທຸກຢ່າງອີ່ຫຼີເດ້. ໝູ່ມາຊື້ໜໍ່ໄມ້ຊ່ອຍພີ່ນ້ອງ ໂລລະ 60 ບາດ 2 ໂລ. ฉัນມີຮອດສັດລ້ຽງ ໄປເທີເບິ່ງ ເບິ່ງສັດລ້ຽງຊັ້ນນະ ສັດລ້ຽງຊັ້ນນະ ຫັ້ນເດ້ ສັດລ້ຽງຫຍັງວະ ເອົາມາລ້ຽງ. ນ້ຳກຳລັງມາ. Thank you ຄ່ະ ຂອບຄຸນຫຼາຍໆ. ນ້ຳໄຫຼຈອກໆ ມັນບໍ່ແດດ. ເພິ່ນມາຊື້ໜໍ່ໄມ້ໂລລະ 60 ບາດ ໄດ້ 2 ໂລກໍ 120 ພີ່ນ້ອງ. 2 ໂລ 120 ເພິ່ນຊື້ໜໍ່ໄມ້. ທີ່ຈິງໜໍ່ໄມ້ຍາມນີ້ບໍ່ອຶດດອກ ແຕ່ເຂົາເຈົ້າແບບວ່າ ເຂົາເຈົ້າກໍແບບ ການມັນຄ່ອຍໄດ້ມາສະຫຼັບ ເຮັດໃຫ້ມັນຫຼົບການ. ເຈົ້າຊິ ແບບວ່າເຂົາເຈົ້າຈ້າງກ່ຽວເຂົ້າແລ້ວ ເຂົາເຈົ້າກໍບໍ່ມັກຍາກ ຄັນທີ່ເຂົາເຈົ້າອັນນີ້ ສ່ຳເອົາໄປຈ່າຍໃຫ້ຄົນງານກ່ຽວເຂົ້າ. ປາດ ພີ່ນ້ອງ ດອກແກ້ວບານເລີຍ ມື້ແລງສ່ຳຊິຫອມ ບານຄັກບານແນ່ເລີຍ. ນີ້ ຂ້ອຍສົດຊື່ນ ຕົ້ນໄມ້ຂ້ອຍຂຽວງາມແຕ່ລະຕົ້ນນີ້ ພີ່ນ້ອງນີ້ ຂຽວ ຂຽວ ຂຽວງາມ. ບໍ່ ສ່ວນດອກກະຈຽວກໍກຳລັງເລີ່ມອອກໃບແລ້ວ ໃຫ້ມັນອອກເບິດກ່ອນ ຈັ່ງຖາງຫຍ້າ. ນີ້ດອກກະຈຽວຂອງ ກຳລັງເລີ່ມອອກ ພີ່ນ້ອງ. ນີ້ກຳລັງເລີ່ມອອກ ອອກ ປານນີ້ມັນອອກເບິດຄົບ ເບິດຄົບ ເບິດສູ່ຕົ້ນສູ່ຕົ້ນ. ເຮົາເບິ່ງມັນອອກເບິດຄົບສູ່ຕົ້ນແລ້ວ ນາງກໍຊິຖາງຫຍ້າ ຖາງຫຍ້າແລ້ວນາງກໍຊິ ຖາງຫຍ້າແລ້ວກໍຊິໃສ່ຝຸ່ນ ໃສ່ຝຸ່ນ. ປ້າ ມັນອອກນະ. ທີ່ຈິງແລ້ວເຮົາລ້ຽງຫົວໄປເດ້ພີ່ນ້ອງ ບາງອັນມັນກໍອອກສອງສາມໜໍ່ ເພາະວ່າມັນ ເອີ້ນວ່າຫຍັງວະ ໜໍ່ໜຶ່ງມັນສາມາດອອກຫຼາຍຫົວ. ນີ້ ຕ້ອງລອດນະລູກ. ຕ້ອງລອດນະ. ນີ້ພີ່ນ້ອງ FC ກໍບໍ່ໃຫ້ທຳເປັນຫົງນະ ກໍທຳເປັນນີ້ ເພາະວ່າເຂົາ ຮາກມັນນີ້ຕ້ອງໃຫ້ມັນໂຜເລີຍນີ້ນະ ເຂົາວ່າບໍ່ໃຫ້ມີຫຍັງມາຖົມເພິ່ນຫຼາຍ ຮາກມັນໂຜນີ້. ນ້ຳກໍມັນຄຶ້ມພີ່ນ້ອງ ສາທຸ ມື້ນີ້ແດດໆ ໄດ້ແມ່ ນ້ຳຂ້ອຍຊິໄດ້ເຕັມ. ເກີດເຫດບໍ່ຄາດຄິດ ຂອງນັ້ນມັນເປັນດິນຊາຍເນາະພີ່ນ້ອງ ຂ້ອຍຖ່າຍນ້ຳ ເອົານ້ຳອອກ ເພາະວ່າເຈື່ອນ ແຕ່ກໍບໍ່ເປັນຫຍັງແຮງດອກ ເຈື່ອນໜ້ອຍໜຶ່ງ ກໍເຈື່ອນມຸມມັນຊື່ໆ ພີ່ນ້ອງນີ້ ເຈື່ອນມຸມມັນ ເພາະເຮົາເອົານ້ຳອອກ ມັນເປັນດິນຊາຍເດ້ ປົກກະຕິນ້ຳມັນບີບໄວ້ເດ້ ຈະວ່າຄິດຜິດຫຼືຄິດຖືກ ເອົານ້ຳອອກນີ້ ແມ່ນແທ້ເປີດນ້ຳໄຫຼ ແລ້ວໃຫ້ນ້ຳມັນກວນເອງ ໃຫ້ມັນໃສເອງກໍໄດ້ແມ່ນແທ້ ແຕ່ວ່າກໍຢາກເອົາອອກແຫຼະພີ່ນ້ອງ ເພາະວ່ານ້ຳໂຕເກົ່າມັນຢາກຂຸ້ນ ແລ້ວມັນກໍຢາກອັນນີ້ ເພາະປົກກະຕິບໍ່ປາມັນນ້ອຍນີ້ກໍຕ້ອງໄດ້ຖ່າຍນ້ຳ ຕວດເບິ່ງເບິດແລ້ວ ບໍ່ມີຮູນ້ຳເຂົ້າດອກບັດນີ້ ກໍເປີດນ້ຳຂຶ້ນຈັ່ງຊີ້ເລີຍ ກໍຕົກໃຈຫຼາຍຢູ່ພີ່ນ້ອງ ບໍ່ຄິດວ່າມັນຊິເຈື່ອນເນາະ ເພາະມັນເປັນດິນຊາຍນະ ດິນເຮົານະ ຖ້າໃຫ້ນ້ຳຂຶ້ນ ຫວັງວ່າຊິບໍ່ເຈື່ອນເພີ່ມເດ້ ເພື່ອນ້ຳເຕັມນະ ຢາກໄດ້ນ້ຳໃສເດ້ພີ່ນ້ອງ ກໍບໍ່ໃສເກີນເນາະ ເພາະວ່າຂ້າງລ່າງເຮົາຍັງມີນ້ຳສີອັນຂຽວຢູ່ ບັດພໍເປີດນ້ຳໃສລົງໄປ ມັນກໍຊິເປັນສີແບບໃສໆ ຂຽວໆ ນະພີ່ນ້ອງ ແຕ່ກໍຢາກໄດ້ ກັບອີກຢ່າງກໍຕ້ອງປ່ຽນນ້ຳໃຫ້ປາຢູ່ແລ້ວ ພໍນ້ຳເຕັມເຮົາກໍເປີດນ້ຳໝູນວຽນຕະຫຼອດ. ນີ້ ບໍ່ ເລື່ອງຂອງເລື່ອງນະ ຕອນນັ້ນນະ ຕອນຂຸດແບບແລກໆນະ ບອກເພິ່ນນະ ໃຫ້ຂຸດ ວ່າໃຫ້ຂຸດສະຫຼົບແບບນີ້ ຂຸດສະຫຼົບມັນຊິບໍ່ເຈື່ອນເດ້ ຂຸດສະຫຼົບ ແຕ່ວ່າຜູ້ຂຸດກັບຜູ້ນິ່ງກັນ ຜູ້ໜຶ່ງຂຸດ ຜູ້ໜຶ່ງຂຸດ ຜູ້ໜຶ່ງຂຸດຜິດແບບ ໂຕນີ້ເຫັນບໍ່ ສັງເກດພີ່ນ້ອງນີ້ ມຸມນີ້ນະຂຸດຜິດແບບ ຂຸດຊັນໂພດ ມັນເຈື່ອນຕິ ຂຸດຊັນຈົນແບບວ່າຊັນຈົນຂ້າງເທິງລະຊັນອອກມາກວ່າຂ້າງລຸ່ມ ມັນລະເຈື່ອນ. ແຕ່ທາງອື່ນນະ ຄືວ່າແຫຼະ ງານເຮັດແລກໆກໍຜິດພາດແຫຼະເນາະ ແຕ່ເຮົາກໍກຳກັບທີ່ສຸດເດ້ວ່າ ໃຫ້ຂຸດສະຫຼົບ ຂຸດສະຫຼົບ ແຕ່ວ່າຂຸດຈົນເຈື່ອນບາດນີ້ ຄັນເສັ້ນມັນສະຫຼົບ ມັນຊິກວ້າງໂພດ ມັນຊິບໍ່ໄດ້ແບບ ກໍເລີຍປະຊັ້ນ ແຕ່ທາງພີ້ໄດ້ສະຫຼົບເບິດທາງພີ້ເນາະ ນີ້ ຂຸດສະຫຼົບລົງເບິດທາງພີ້. ວັນນີ້ໄດ້ເງິນໄປແລ້ວ 120 ບາດ ພີ່ນ້ອງຈ້າ ພຸ້ນແຫຼະ ປີໜ້າພຸ້ນແຫຼະ ຈັ່ງຊິໄດ້ຂາຍດີ ໜໍ່ໄມ້ຕົກແລ້ງປີໜ້າ ບໍ່ເຮົາຊິຫົດນ້ຳຫຼາຍແລ້ວ ໃຫ້ໜໍ່ມັນອອກຍາມແລ້ງຫັ້ນນະ ຕົກແລ້ງປີໜ້າກໍຊິໄດ້ຂາຍ. ຝາກເປັນກຳລັງໃຈໃຫ້ນາງແດ່ເດີຈ້າ ພີ່ນ້ອງຈ້າ. ມື້ນີ້ເຮົາເສັດສະພານພີ່ນ້ອງ ອັນນີ້ສະພານ ຈະທຳສະພານຂ້າມຄອງພີ່ນ້ອງເອີຍ. ຮຽນທຳເອງພີ່ນ້ອງ ທຳໄປເລື້ອຍໆ ໃນໃຈນາງແຮ່ງຢາກອອກເຫຼັກ ຢາກເຮັດຫຍັງເປັນຜູ້ໃດ ພໍຊິໄດ້ແບບວ່າເຮັດຫຍັງກໍເຮັດເອງ ບໍ່ຕ້ອງຈ້າງຊ່າງ. ຖ້າເບິ່ງພີ່ນ້ອງ ອອກມາມັນຊິເປັນແນວໃດ ຖ້າເບິ່ງນຳກັນເດີ ວ່າໄອເດຍນາງຊິງາມບໍ່. ພີ່ນ້ອງຈ້າ ຊິຝາກບັນຍາກາດໄວ້ສ່ຳນີ້ແຫຼະພີ່ນ້ອງ. ດຽວຊິຟ້າວເຮັດໃຫ້ມັນແລ້ວ. ເສົາມັນນີ້ເຮົາຊິເອົາແຕ່ພວກຂ້າງລຸ່ມມັນ ຂ້າງລ່າງເຫງົ້າມັນນະ. ໂອເຄຄ່ະ ໄປຈ້າ.